ଅଛ, ନିଜର ଦିହିକେ ନାଇଁ ନେବ, ମୁଇଁ ତାହାକୁ ଆକ୍ଷେପ କରି ନାଇଁ କହେବାର୍। ମୁଇଁ ସିଷ୍ଟମକେ ନିନ୍ଦା କରିଛେଁ। ସରୁ, ଯେନ୍ ମାନେ ଆଜ୍ କଟକ ଭୁବନେଶ୍ୱର ନୁ ଚୌକି ପାରିକି ବଇଛନ୍, ଆମର ସିଷ୍ଟମକେ ଚଲଉଛନ୍, ଆମର ଖାଇଲା ଭାତ ଯେନ୍ ମାନେ ଧୁଏଲ ଛିଟୁଛନ୍, ତାହାକୁ ନିନ୍ଦା କରି ଲେଖିଛେଁ କୋଶଲ ପ୍ରେମୀ କବିତା, କୁଶଲ ଭେଣ୍ଡିଆର ନଟା ଚୋଟ। ଆମର ଭାଷା ପରେ ହେଲୁଆ ଭାଷା, ଜଙ୍ଗଲି ଭାଷା, ଲେକରା ଭାଷା, ଲାକରା ଭାଷା। କେନ୍ ବହିରେ ଲେଖା ଯେ ସେମାନେ ପରେ କହେସନ୍ ଶୁଦ୍ଧ ଭାଷା, ଆମରଟା ପରେ ଲାକରା ଭାଷା, ଜଙ୍ଗଲି ଭାଷା? ମୁଇଁ ଉଦାହରଣ ଦୁଇ ତିନିଟା କହେମି। ମୁଇଁ ପହଲାନୁ ଫେର୍ ଥରେ କହିନଉଛେ ଭାଇ, ଯଦି କଟକ ସାଇଡର ଲୋକ ଅଛନ୍, ନିଜର ଦିହିକେ ନାଇଁ ନେବ। ମୁଇଁ ସତ୍ କହୁଛେ କି ମିଛ୍ କହୁଛେ? ମୋର୍ କଥା ଯଦି ସତ୍ କହୁଛେ ବାଗିର୍ ଲାଗବା, ମୋର୍ କଥାକେ ସ୍ୱାଗତ କରିକିରି ତାଲି କରି ମାରି ମାରି ସ୍ୱାଗତ କରବେ। କେନ୍ ବହିରେ ଲେଖା ହେଇଛେ 91, 92, 93? ମୋ ପୁଅର ଲକ୍ଷେ ଟଙ୍କା ଲଟେରୀ ନାଇଗଲା, ଲ କେ ବୋଲସନ୍ ନ, ଆର୍ ନ କେ ବୋଲସନ୍ ଲ। ଆଜ୍ଞା, କଟକ ସାଇଡର ଯଦି ଝିଅଟେ ଥିବା, ପୁଅ ଘର ଲୋକେ ଯଦି ଆଜ୍ଞା ବିହା ହେବାର ଲାଗି ଦେଖିଯିବେ, କାଁ ବୋଲସନ୍? ଆମ ଘରେ ଆଠଟି ଗାଡ଼ିଆ, 60 ଗଛ ନଡ଼ିଆ, 5 ବର୍ଷ ହେଲା ପୋଖରୀ ମାଛ ମାଡ଼ ଖାଇ ନାହାନ୍ତି, ମାଛ ପର ଏତେ ବଡ ବଡ ବୋଲସନ୍। ହଏ ହୋ, ମାଛଟା ଯଦି ପର ଏ, ହେ ଚରେଇଟା କାଣା କାତି ଏ? ତୁମେ କହୁଛ ଶୁଦ୍ଧ ଭାଷା, ଆମରଟା ଏବାରି ଛିତୁକ ଭାଷା। ବ, ବ ରେ କଟକି ପଢା, ପହଲା ଚୋଟ। ବ, ବ ରେ କଟକି ପଢା, ଆମକୁ କହେସ କୋଶଲି ବେଡ଼ା, ଆର୍ ତୁମେ ଦେଖାସ ଭାଉ। ଆରେ ଗୁଟ ଗୁଟ କରି ଜବାବ ଦେମା, ଆମର କୋଶଲ ରାଜଟା ହଉ, ଆମର କୋଶଲ ରାଜଟା ହଉ, ଆମର କୋଶଲ ରାଜଟା ହଉ। ଆରେ ତୁମେ ଖାଲି କହି ଜାନସ କଣ ମଣ ଭାଷା, ତୁମେ ଖାଲି କହି ଜାନସ କଣ ମଣ ଭାଷା, ଆମେ କହେଲେ କେନ୍ତା ମେନ୍ତା ତମକୁ ଲାଗ୍ସି ହସା। କକାଇ ବୋଲସ ଦଦା ବୋଲିକିରି ମା କେ କାଁଟା କହୁ, ତୁଇ କାଁ ଭାଷା ଇଟା କହୁ ରେ ଭାଇ, କାଁ ଭାଷା ଇଟା କହୁ? ଗୁଟ ଗୁଟ କରି ଜବାବ ଦେମା, ଆମର କୋଶଲ ରାଜଟା ହଉ, କୋଶଲ ରାଜଟା ହଉ। 2 ନମ୍ବର ଚୋଟ, ହୀରାକୁଦ ଡ୍ୟାମ, ଯେନ୍ଟା ଆମର ଚାଷୀ ମାନଙ୍କର ଲାଗି ଜୀବନ ରେଖା, ମୁଇଁ ତାକୁ ଚାଷୀ ମାନକୁ ସମର୍ପିତ କରିଛେଁ। ଯେନ୍ ଚାଷୀ ଆଜ୍ ଆତ୍ମହତ୍ୟା କରିଛେ, ସେ ଗୁଲଗୁଲା କୁଟୁମକେ ସମର୍ପିତ କରିଛେଁ ମୋର ଇ ପଦଟା। ଆରେ ହୀରାକୁଦ ଡ୍ୟାମ ପାନିଟା କି ଆମର ବରଗଡ଼ଭା ଧାଡ଼ି, ହୀରାକୁଦ ଡ୍ୟାମ ପାନିଟା କି ଆମର ବରଗଡ଼ଭା ଧାଡ଼ି? ଆମେ ପଠାସୁ ତମର ଭାଲକେ ଧାନ ଚାଉଲ ଗାଡ଼ି ଗାଡ଼ି, ଆମେ ଭାବସୁ ତମକୁ ମାନକୁ ଗୁଟେ ଗାଁ ଛୁଆ, ଗୁଟେ ମାର ଛୁଆ, ହେଲେ ତୁମର ଘରକେ କୁନା ଗଲେ ଆମକୁ ବାହାରେ କରସ ଠିଆ, କେତେରେ ଇ ମନ ସହୁ? ଗୁଟ ଗୁଟ କରି ଜବାବ ଦେମା, ଆମର କୋଶଲ ରାଜଟା ହଉ, କୋଶଲ ରାଜଟା ହଉ। 3 ନମ୍ବର ଚୋଟ, ତାଙ୍କର ସବୁ ବଡ଼ ଆଜ୍ଞା। ବଡ଼ ଦେଉଳ, ବଡ଼ ଭୋଗ, ବଡ଼ ଶଙ୍ଖ, ବଡ଼ ଚକ୍ର, ବଡ଼ କାଳିଆ, ସବୁ ବଡ଼ ଆଜ୍ଞା। ଆପଣମାନେ ଯାଇଥିବେ ପୁରୀ ଧାମକେ ଯିବେ ଆଜ୍ଞା, 5 ଟଙ୍କାରେ ଠାକୁର ଦର୍ଶନ କରି ନାଇଁ ବୋଲସନ୍। ତାଙ୍କର ପାଲା ଯଦି ପଡ଼ିଯିବେ, 100-150 ଟଙ୍କା କିନ୍ଦ୍ରେ କି ନେଇଯିବେ ଆଜ୍ଞା। ନରସିଂହନାଥ ଯଦି ତାଙ୍କର ଆଡ଼େ ଥିତା, କାଁ ବୋଲତେ, ଆମର ବଡ଼ ନରସିଂହନାଥ, ଆମର ବଡ଼ ଚାଳଧାର, ଆମର ବଡ଼ ଗୋକୁଣ୍ଡ ଘାଟ, ଆର୍ ଯେନ୍ ସଉକେ ଯେନ୍ ମାକଡ଼ ରଖିଛୁ 10-5 ହଜାର, ଆମର ବଡ଼ ବଡ଼ ମାଙ୍କଡ଼ ବୋଲତେ, ଆର୍ ସବୁ ପଇସା ଠକି ନେତେ ହୋ। ମୋର୍ କବିତାର 3 ନମ୍ବର ଚୋଟ। ଆରେ ପୁରୀ ଧାମକେ ଗଲେ ବୁଲି, ପେଣ୍ଟ କୁର୍ତ୍ତା ଦେସନ୍ ଖୁଲି। ପୁରୀ ଧାମକେ ଗଲେ ବୁଲି, ପେଣ୍ଟ କୁର୍ତ୍ତା ଦେସନ୍ ଖୁଲି, ଠେଠିଆ କରସନ୍ ପୋଡ଼ା, ଆର୍ ପରସାଦ ଟିକେ ଖାଇମି ବୋଇଲେ ମୁଡ଼େ ମାରସନ୍ ଗେଡ଼ା। ଆବରେ ତୁମେ ନରସିଂହନାଥ, ଆବରେ ତୁମେ ନରସିଂହନାଥ, କେତେ ଖାଇବ ଦାଇଲ ଭାତ, ପୁରି ଯିବା ତୁମର ପେଟ, ଆର୍ ବିନ୍ ପଇସା ପାଇବ ଇନୁ ପ୍ରଭୁ ନରସିଂହ ମହାପ୍ରଭୁର ଭେଟ। ଖାଲି ଭକ୍ତି ଟିକେ ଥାଉ, ଗୁଟ ଗୁଟ କରି ଜବାବ ଦେମା, ଆମର କୋଶଲ ରାଜଟା ହଉ, କୋଶଲ ରାଜଟା ହଉ, କୋଶଲ ରାଜଟା ହଉ। 4 ନମ୍ବର ଚୋଟ, ଆପଣମାନେ ଯାଇଛନ୍ ପୁରୀ ଧାମକେ ଗଲେ ଆଜ୍ଞା, ନନ୍ଦନକାନନକେ ଯାଏସୁଁ। କାହିଁ ଯାଏସୁଁ? ଚିଡ଼ିଆଖାନା ଅଛେ, ଛୁଆ ଭୁର୍ଥାବାର ଲାଗି ଯାଏସୁଁ ଆଜ୍ଞା। ଆପଣମାନେ ଯିବେ, ସେଠୁ ଦେଖିବେ ଗୋଟେ ସିମେଣ୍ଟର ଡାଇନୋସର ବନେଇ ଦେଇଛନ୍। 5 ବର୍ଷରୁ ଉର୍ଦ୍ଧ୍ୱ ଶିଶୁଙ୍କ ପାଇଁ 30 ଟଙ୍କା ଟିକେଟ ଲେଖା ହେଇଛି। ଛୁଆ ଯଦି ଡାଇନୋସର ଦେଖିନେଲା, 300 ବୋଇଲେ ବି ନାଇଁ କାଟଲେ ନାଇଁ ଚଲେ। ହେଁ? ଆରେ ନନ୍ଦନକାନନକେ ବୁଲି ଗଲେ ପଇସା ଦିଆ ପଡସି। ଆରେ ନନ୍ଦନକାନନକେ ବୁଲି ଗଲେ ପଇସା ଦିଆ ପଡସି। ହେଲେ ଆମର ବାରପାହାଡ଼ା ବାଘ ରଲେ ଛତିଶଗଡ଼ ଶୁଭସି। ଆମର ଲେଖେ ଫୁକଟ, ତୁମର ଲେଖେ ଆମର ଆଡ଼େ ନାଇଁ ଦିଆ ପଡ଼େ ଟିକଟ। ଖାଲି ଭାଇ ଭାବଟା ଥାଉ। ଆରେ ଗୁଟ ଗୁଟ କରି ଜବାବ ଦେମା। ଆମର କୋଶଲ ରାଜଟା ହଉ, ଆମର କୋଶଲ ରାଜଟା ହଉ, ଆମର କୋଶଲ ରାଜଟା ହଉ। ଆସ, ପିକନିକ କରି ଯିମା, ବାରପାହାଡ଼କେ ଯିମା, ଡେବ୍ରିଗଡ଼କେ ଯିମା, ପିକନିକ କରୁଥିମା, ମାହାଣ୍ଡି ଖଲ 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 ବହୁଥିବା, ଇ ଖଣି ପିକନିକ କରୁଥିମା, ଆରେ ଖଣି ବାଘ, ଭାଲୁ, ହୁଡ଼ା, ଚିତଲ ଗୁଟେ ଘାଟେ ପାନି ପିଉଥିବେ, ଲାଇଭ ଟେଲିକାଷ୍ଟ, ଜବରଫି ଚ୍ୟାନେଲ ଦେଖୁଛେ ବଲବ, ବିନା ପଇସାରେ ଫ୍ରି ଅଫ କଷ୍ଟ ଦେଖବ। କିନ୍ତୁ ଜାଲି ଭିତରେ ଖରା ପଟେ, ବରହା ପଟେ ରଖିଛ ଯେ 30 ଟଙ୍କା ଠକବ ଆମର୍ ନୁ। ହାଁ? ହାଇକୋର୍ଟ କଥା 4 ନମ୍ବର ଚୋଟ। ବଲାଙ୍ଗୀରରେ ହାଇକୋର୍ଟ ହଉ, କିଏ ମନା କରିଛେ? ସୋନପୁରରେ ହଉ, ବରଗଡ଼ରେ ହଉ, ଆରେ ତାମିଲନାଡୁର ମଦୁରାଇରେ ଅଛେ, ଏମପିର ଜବଲପୁରରେ ଅଛେ, ଉତ୍ତର ପ୍ରଦେଶର ଲକ୍ଷ୍ନୌରେ ଅଛେ, ପଶ୍ଚିମ ଓଡ଼ିଶାର ଆମର କେନ୍ସି ଗୋଟେ ଜାଗାରୁ ହେଲେ କାଣା ଅସୁବିଧା ହଉଛେ? ତାକର ଦାନା ମରୁଛେ। ହାଇକୋର୍ଟ ବେଞ୍ଚ ହେଇ ନାଇଁ ଦେବାର, ଗୋଟେ circuit bench, second high court ହେଲେ ଆମର ଚାଷୀ ଭାଇମାନେ, ଆମର ଅଞ୍ଚଳର ଲୋକ ଯାଇକରି ହଇରାଣ ନା ହେତେ। କଟକ ନୁ ହାଇକୋର୍ଟ ବେଞ୍ଚ, ଇନି ଯଦି ସେକେଣ୍ଡ ହାଇକୋର୍ଟଟେ ହେତା ସମ୍ବଲପୁର କି ବଲାଙ୍ଗୀର କି ସୋନପୁର ନୁ କି ବରଗଡ଼ ନୁ, କିନ୍ତୁ ସେମାନେ ହେଇ ନାଇଁ ଦେବାର। ଆମର ଉକିଲ ବନ୍ଧୁମାନେ ମାସକ 3 ଦିନ ଷ୍ଟ୍ରାଇକ କରୁଛନ୍। ଆରେ ଆମେ କହେଲେ ହାଇକୋର୍ଟ କଥା, ତମକୁ ଲାଗ୍ସି ହଙ୍କାର, ଆମେ କହେଲେ ହାଇକୋର୍ଟ କଥା, ତମକୁ ଲାଗ୍ସି ହଙ୍କାର, ଆମକୁ ରକ୍ତ ହଲିଆ ଗୁତି, ଆର୍ ତୁମେ ବନ୍ତ ସାହାକାର। ଆରେ ହେଥିର୍ ଲାଗି ତ ପାଏନ୍ ବର୍ଷିଲେ ତମକୁ ଲାଗ୍ସି ଡର, ଆରେ ହେଥିର୍ ଲାଗି ତ ମେଘ ଘଡ଼ଘଡ଼ାଲେ ତମକୁ ଲାଗ୍ସି ଡର। ଆମର କୁଶଲ ଭେଡ଼ିଆ ଅଚିନ୍ତା ଆସିସି, କିଛି କେ ନାଇଁ ଥାଏ ଡର। ତାର ଲାଖେ ଟଙ୍କା ଝୁମରା ଥାଉ, ଆରେ ଗୁଟ ଗୁଟ କରି ଜବାବ ଦେମା। ଆମର କୋଶଲ ରାଷ୍ଟ୍ର ହଉ, କୋଶଲ ରାଷ୍ଟ୍ର ହଉ। କୋଶଲ ଭେଡ଼ିଆ, ସମସ୍ତେ କୋଶଲ ଅଞ୍ଚଳର ଲୋକ, ଚାଷୀ ଲୋକ, ଚାଷୀ ଭେଡ଼ିଆ। ଆମର ଚାଷୀ ଭେଡ଼ିଆ ଚାଷ କରୁଥିବା, ଖେତକେ ଯଦି ପାଏନ୍ ଧରି ଯାଇଥିବା, ଅନ୍ଧାର ରାତି ବି ପାଏନ୍ ଧରୁଥିବା, କୋଏର ଗତିକେ ରଖିନେବା, ଆରି ଯଦି ଶୁଇ ଯାଇଥିବା, 12 ହାତର ରଣ୍ଡା ହଉ କି ଧମନା ସାପ ହେଲେ ବି, ଆହା ହା ହା, ମୋର କୋଶଲ ଛୁଆ ଶୁଇଛେ ବୋଲି ସାଇଡ ମାରିକି ପଳେଇ ଆସି, କିଛି ନାଇଁ ଥାଏ ଡର। ସବୁ କଥାକେ କାହାକୁ ଦୋଷ ଦେଲେ ନାଇଁ ହୁଏ, ଆମର ଦୋଷ ରହୁଛେ, ମୁଇଁ ଟିକେ କହେମି। ଆରେ ଆମର ବ୍ୟବହାର ଆମର ମେନ୍, ପୁରୁଷ ପୁରୁଷ ଚୁଆଁର ପାଏନ୍, ତାଲ ତାଲ ଗହିରର ଭାବ, ତୁଇ କାଏଁଥି ନାପୁଛୁ ଯେ ନାପ, ଇଟା ବଲାଙ୍ଗୀର ସହରର ଭାବ, ଇଟା କୋଶଲ ଅଞ୍ଚଳର ଭାବ, ଇଟା ବଲାଙ୍ଗୀର ସହରର ଭାବ। ମୁଇଁ କହୁଥିଲି, ସମ୍ବଲପୁରର ଶୀତଳଷଷ୍ଠୀ ହଉ କି ବଲାଙ୍ଗୀରର ଆମର ଶୀତଳଷଷ୍ଠୀ ହଉ କି ବରଗଡ଼ ଧନୁଯାତ୍ରା ହଉ, ଆମର ସଂସ୍କୃତି, ଆମର ପରମ୍ପରା କେତେ ମହାନ ବୋଲି କହୁଥିଲି ମୁଇଁ। ଆରେ ସମ୍ବଲପୁରର ଶୀତଳଷଷ୍ଠୀ ରଙ୍ଗ କରସନ୍ ଝଲମଲ, ସମ୍ବଲପୁରର ଶୀତଳଷଷ୍ଠୀ ରଙ୍ଗ କରସନ୍ ଝଲମଲ। ତୁମେ ରଜ କର କି ଦଶରା କର, ଆମର ଧନୁଯାତ୍ରାର ତଲ୍। ଆରେ ହୁ ହା କରି କଂସ ରଡ଼ଲେ ଗର୍ଜି ଆସି ବରଗଡ଼, ହୁ ହା କରି କଂସ ରଡ଼ଲେ ଗର୍ଜି ଆସି ବରଗଡ଼। ତୁମେ କରସ ନଙ୍ଗଲି ଅପରାର କଥା କହେସ ବଡ଼ ବଡ଼। ଠିକ୍ ରେ ଜୀବନ ଯାଉ, ଗୁଟ ଗୁଟ କରି ଜବାବ ଦେମା। ଆମର କୋଶଲ ରାଷ୍ଟ୍ର ହଉ, କୋଶଲ ରାଷ୍ଟ୍ର ହଉ। ସଂସ୍କୃତି ପରମ୍ପରା କଥା କହୁଛେ ଆଜ୍ଞା। ଆଗ ଆଜ୍ଞା କେଡ଼େ ସୁନ୍ଦର ଆଜ୍ଞା ଫିଲ୍ମ ମାନେ ବାହାରୁଥିଲା, ନା ଶୁନଲେ ପେଟ ପୁରି ଯାଉଥିଲା। ଜଗା ବଳିଆ, ଠାକୁରେ ଅଛନ୍ତି ଚଉବାହାକୁ, ପୁଅ ମୋର କଳା ଠାକୁର, ଯାହାକୁ ରଖିବେ ଅନନ୍ତ। ଇହାଦେ 1 କିଲୋମିଟର ଗୁଟେ ଗୁଟେ ଫିଲ୍ମର ନା, ଫିଲ୍ମର ନା। ତମ ଆମ ଭିତରେ କିଛି ଅଛି, ଅନେକ ଥର ନବ ଆମର କାଁ କୁହାଯାଉଛି। କେବେ ତମେ ନାଇଁ ତ କେବେ ମୁଁ ନାହିଁ। ଆର୍ ଦିନ ତ ବୋଲେ ଆମେ ଦୁହି ଲୋକ ନାଇଁ ବୋଲି ବାହାରବା। ହେଁ? ମୋ ହାତ ଧରି ଚାଲୁଥା, ଦିନ ତ ବୋଲେ ମୋ ଲେଗ ଧରିକିରି ପଛେ ପଛେ ଯାଉଥା। ବାବୁସାନର ଗୁଟେ ଫିଲ୍ମ ବାହାରିଥିଲା, ଲେଖୁ ଲେଖୁ ଲେଖିଦେଲି। ଦିନ ତ ବୋଲେ ହଗୁନ ହଗୁନ ହଗିଦେଲି ବାହାରବା। ହେଁ? ଅପରା ମାନେ ଆଜ୍ଞା ନା ଶୁନଲେ ଅପରାର ପରିଭାଷା ଏବାରେ ପେଟ ପୁରି ଯାଉଥିଲା। ଶିବାନୀ, ଗୌରୀ, ପାର୍ବତୀ, ଧଉଳି, ବାଃ, କେତେ ସୁନ୍ଦର ନା ମାନେ। ଇହାଦେ କେତେ କମର୍ସିଆଲ ସେମାନେ ହେଲେନ। ଅପରା ଯଦି ପଲେଇ ଆଇବା, ଇହାଦେ ଅପରା ନା Eastern Red, Eastern Blue, Eastern White, Eastern Pink, Eastern Chick, ଆର୍ ଦିନ ଗଲା ଇଷ୍ଟର୍ନ ଲାଲ ଗଲା ଗଲା, ଇଷ୍ଟର୍ନ ଫକ୍ ମର୍ରା, ଇଷ୍ଟର୍ନ କୋବ୍ରା ଚିତ୍ରା। ଦେଖ ତ ପତର ହୋ, ହେଁ? ଏନ୍ତା ସାଉଣ୍ଡ ସିଷ୍ଟମ ଯଦି ପଲେଇ ଆଇଲା, ସାଲେଭଟାନୁ ଯଦି ଅପରା ପଡ଼ିଛେ କୋଣାର୍କ ଗଣନାଟ୍ୟ, ଅଟୋଟାକେ ପଲେଇ ଆଇବା କି ଟ୍ରାକ୍ଟରଟାକେ ସାଉଣ୍ଡ ସିଷ୍ଟମ ଭାଇ ଯେନ୍ତା ଅଛନ୍, ମିକ୍ସଚର ସାଉଣ୍ଡ, ଆର୍ ଯଦି ଆନାଉନ୍ସମେଣ୍ଟ ହେଇଗଲା, ଇଏ ଭାଇନା, ଇଏ ଭାଇନା, ଇଆଡ଼େ ଅନା, ଇଆଡ଼େ ଅନା, ହଲଚଲ କରି ବୋଲୋ, ହଲଚଲ କରି ବୋଲୋ, ଉଠେଇ ଦେ ବୋଲୋ, ଉଠେଇ ଦେ ବୋଲୋ, ଚତୁର୍ଥ ରହିନୀ, ଚତୁର୍ଥ ରହିନୀ, ଚତୁର୍ଥ ରହିନୀ, ଅନୁସନ୍ଧାନମୂଳକ ନାଟକ, ଅନୁସନ୍ଧାନମୂଳକ ନାଟକ, କେବେ କେଉଁଦିନ ଅନୁସନ୍ଧାନ କରନ୍ତୁ, ଯାତ୍ରା ଜଗତରେ ଚହଳ ସୃଷ୍ଟି କରିଥିବା ଧଉଳି ଗଣନାଟ୍ୟର ଏ ବର୍ଷର ସୁପରହିଟ୍ ନାଟକ, ସୁପରହିଟ୍ ନାଟକ, ଠିକ୍ ରାତି 12ଟା ପରେ, ଠିକ୍ ରାତି 12ଟା ପରେ, ତମ ସ୍ତ୍ରୀ କାହିଁ ଆମରି ଘରେ, ଆମରି ଘରେ, ଆମରି ଘରେ, ଆମରି ଘରେ ଯଦି ବୋଲିଦେଲା, ସରିଗଲା କଥା। ଆଜିର ଅନୁସନ୍ଧାନମୂଳକ ନାଟକ।